ຫດແຫ່ງຄວາມຫຼຸດພົ້ນ. ວິມຸດຕາຍະຕະນະຕານັງ ເຫດແຫ່ງຄວາມຫຼຸດພົ້ນ ຫຼື ການຮູ້ທຳເຫັນທຳນັ້ນແຫຼະ ຫ້າຢ່າງ ໃນຕຳລາເພິ່ນວ່າ ສຸຕະມະຍະປັນຍາ ເກີດຈາກການໄດ້ຍິນໄດ້ຟັງ. ເມື່ອການໄດ້ຍິນໄດ້ຟັງແລ້ວ ກະຈິດຕະມະຍະປັນຍາ ເກີດຈາກຄິດພິຈາລະນາປຽບທຽບຄວາມຈິງຈາກຊີວິດຈິງ ປະສົບການຈິງຂອງເຈົ້າຂອງເອງ ແລ້ວກະເຫັນຕາມຄວາມຈິງພ້ອມ ຈິດຕະມະຍະປັນຍາ. ແລ້ວກະການສະແດງທຳເນຍ ການສະແດງທຳໃຫ້ຜູ້ອື່ນຟັງ ຊີ້ກະເປັນເຫດໃຫ້ເຈົ້າຂອງບັນລຸໄດ້ຄືກັນເດ້. ເພາະວ່າມັນຊິໃຄ່ຄວນພິຈາລະນາໄປໃນຫັ້ນ ໃນໂຕຂອງມັນເອງເລີຍ. ສັດຊາຍະ ສາທະຍາຍທຳ ສາທະຍາຍຄຳສອນພະພຸດທະເຈົ້າ ຮຽກວ່າຊົງຈຳແໝ. ຄືເຮົານຳຄຳສອນ ຢ່າງເຊັ່ນ ການສາທະຍາຍບົດທຳມະຈັກ ບົດອະທິຕະ ບົດອະນັດຕະລັກຂະນະຈັ່ງຊີ້ ຫຼື ປະຕິດຈະຈັ່ງຊີ້ນະ ເຮົາຊິໃຄ່ຄວນສວດກັບໄປສວດກັບມາ ແລ້ວກະຮູ້ຄວາມໝາຍໄປ ຮູ້ຄວາມໝາຍໄປ ກະບັນລຸໄປພ້ອມກັນເລີຍ ແມ່ນບໍ່? ແລ້ວກະສະມາທິພາວະນາ ທັງຫ້າຢ່າງນີ້ກະລວມແລ້ວກະເປັນໜຶ່ງດຽວກັນນັ້ນແຫຼະ ບໍ່ໄດ້ວ່າຂາດອັນໃດອັນໜຶ່ງດອກ. ທຸກຄົນກະໄດ້ຍິນໄດ້ຟັງສາກ່ອນລະຈັ່ງບັນລຸໄດ້ ເວັ້ນໄວ້ສະເພາະພະພຸດທະເຈົ້າຮູ້ດ້ວຍພະອົງເອງ. ນອກນັ້ນພະສາວົກທັງເບິດ ມາແຕ່ພະອັນຍາໂກນທັນຍະພຸ້ນ ໄດ້ຍິນໄດ້ຟັງສາກ່ອນຈັ່ງບັນລຸ ນັ້ນແຫຼະ. ມີຜູ້ດຽວທີ່ບັນລຸດ້ວຍຕົວເອງ ຄືພະພຸດທະເຈົ້າ. ນອກນັ້ນ ໄດ້ຍິນໄດ້ຟັງແມ່ນມາກແມ່ນນ້ອຍກໍຊ່າງ ເປັນເຫດແຫ່ງການເຂົ້າເຖິງຄວາມບໍລິສຸດຫຼຸດພົ້ນໄປໄດ້. ຈຶ່ງບອກວ່າແຕ່ລະຄົນ ຖ້າເຮົາຟັງດ້ວຍໃຈ ຟັງດ້ວຍຄວາມຮູ້ສຶກ ຟັງດ້ວຍເຖິງຊີວິດຈິງ ປະສົບການຈິງຂອງເຈົ້າຂອງເອງ ຄິດພິຈາລະນາຕາມຄວາມເປັນຈິງໂດຍປະສົບການຂອງເຈົ້າຂອງເອງພ້ອມ ເຫັນຕົງຕາມຄວາມຈິງ ຄືເຫັນວ່າຄົນເກີດ ຄົນຕາຍ ຄົນເຈັບ ຄົນປ່ວຍ ຫຼືເຫັນເຈົ້າຂອງເອງນີ້ແຫຼະ ເຈັບ ແກ່ ປວດ ປ່ວຍແບບນັ້ນແບບນີ້ ສິ່ງໃດພັດພາກຈາກສິ່ງທີ່ຮັກເປັນທຸກເນາະ ເນຍ ກໍຄິດໃສ່ເຈົ້າຂອງນີ້ເດ້ ບໍ່ແມ່ນໄປຄິດໃສ່ຜູ້ອື່ນເດ້. ນັ້ນແຫຼະ ເຖິງຈະວ່າຕັ້ງໃຈຟັງດີໆໂລດ ຟັງ ແລ້ວກໍໃຄ່ຄວນພິຈາລະນາ ຈຶ່ງຮຽກວ່າຈິດຕະມະຍະປັນຍານັ້ນເອງ. ແມ່ນຜູ້ສາທະຍາຍກໍຄືກັນ ຜູ້ສາທະຍາຍນີ້ໝາຍເຖິງທ່ອງຈຳຄຳສອນພຸດທະເຈົ້າ ແລ້ວພະຍາຍາມທຳຄວາມເຂົ້າໃຈໃນຄຳສອນນັ້ນແຫຼະ. ແລ້ວກໍບຸກຄົນຜູ້ສະແດງທຳ ສະແດງໄປສະແດງໄປບັນລຸເອົາເອງກໍມີເດ້. ມັນຍັງເປັນດອກແນວຈັ່ງຊັ້ນ. ແລ້ວກໍສະມາທິພາວະນາ ເກີດຈິດຕັ້ງໝັ້ນ ແລ້ວກໍເຫັນອາລົມຄວາມຮູ້ສຶກຂອງເຈົ້າຂອງເອງ. ພະວະ ພົບນີ້ມາຈາກຄວາມຮູ້ສຶກເຮົານັ້ນແຫຼະ. ຈຶ່ງວ່າສະມາທິພາວະນາ ຈິດຕັ້ງໝັ້ນ ຈຶ່ງເຫັນຄວາມຄິດຂອງເຈົ້າຂອງ ແລະ ອາລົມຄວາມຮູ້ສຶກຂອງເຈົ້າຂອງເປັນໄປ ແລ້ວກໍສາມາດທີ່ມີວິທີຢຸດຢັ້ງມັນໄດ້ນັ້ນເອງ. ວ່າແຕ່ລະຄົນ ແຕ່ລະຄົນຈຶ່ງບອກວ່າ ຢ່າເປີດສຽງໂທລະສັບເດີ ປິດໄວ້ສາກ່ອນ. ຕັ້ງໃຈເອົາ ຕັ້ງໃຈຟັງ ພິຈາລະນາໃຄ່ຄວນຕາມ ຢ່າຄຸຍກັນ ຢ່າເວົ້າກັນ ຄວາມນັ້ນຄວາມນີ້ ທີ່ເຮົາເຫັນໂດຍທົ່ວໄປນັ້ນ ວ່າຕັ້ງແຕ່ນີ້ແຫຼະ ຄຸຍກັນຊ່ວງຊ່າງຊ່ວງຊ່າງເລີຍແຕ່ເລີ່ມຕົ້ນນະ. ແຕ່ຢູ່ນີ້ພະຍາຍາມ ຖ້າເຮົາບໍ່ຮ້າຍ ເຮົາບໍ່ດ່າໄວ້ ກໍບໍ່ເຂົ້າໃຈຕົວເອງເດ້. ບໍ່ເຂົ້າໃຈຈິງໆເດ້ນີ້. ນັ້ນແຫຼະ ມັນຊິມາເອົາຫຍັງ? ບາງຄົນກໍມາເວົ້າພື້ນກັນ ຄຸຍກັນຢູ່ໃນວັດຈັ່ງຊີ້ນະ. ຈຶ່ງບອກວ່າພະຍາຍາມຕັ້ງໃຈ ກໍຄືມີຄວາມຢາກໃຫ້ທຸກໆຄົນເຂົ້າເຖິງຄວາມຈິງ ບໍ່ແມ່ນໄປຟັງຜູ້ອື່ນ ຫຼືວ່າເອົາຄວາມເຊື່ອມາຄຸຍກັນຊື່ໆ ແຕ່ວ່າຢາກໃຫ້ເຂົ້າເຖິງຄວາມຈິງ ຄວາມຈິງຂອງຊີວິດເຈົ້າຂອງເອງນະ. ຈັ່ງຊັ້ນຈຶ່ງບອກວ່າຮ້າຍດ່າ ຖ້າຄູອາຈານຮ້າຍດ່າແລ້ວຄຽດນັ້ນ ສົມຄວນໜີໄປທາງໃໝ່ ເພາະວ່າບໍ່ຮັບເອົາ ບໍ່ປ່ອຍ ບໍ່ວາງ ບໍ່ຖອດຖອນຕົວເອງ. ຖ້າຄຽດ ຈອບ ຖ້າຄຽດ ຫຼືຈັ່ງ ຖ້າວ່ານັ້ນນີ້ນ້ອຍໃຈນີ້ ຈັກຊິປະຕິບັດເອົາຫຍັງ? ປະຕິບັດເອົາຫຍັງ? ເພື່ອຫຍັງ? ຟັງເອົາຫຍັງ? ເຮັດຫຍັງ? ພວກນ້ອຍໃຈ ຢາກໃຫ້ຄູບາອາຈານຍ້ອງຕິ ບໍ່ມີທາງ. ມັນຕະໄລໜີ ຍ້ອງເຮັດຫຍັງ? ຈັກບໍ່ລະ ຢູ່ກັບຕົວເອງເປັນ ມັນກໍເປັນຫັ້ນຕົວະ. ນະ ຈຶ່ງບອກວ່າຫຼາຍໆຄົນເດີ ຖ້າເພິ່ນເວົ້ານຳ ເພິ່ນຮ້າຍເພິ່ນດ່ານັ້ນນະ ດີແລ້ວ ແ ຖ້າເພິ່ນບໍ່ເວົ້ານຳນະ ພິຈາລະນາຕົວເອງໂລດ ໃຜກໍດີ ຈັ່ງຊັ້ນ. ແຕ່ວ່າກໍບໍ່ແມ່ນວ່າມັນຫຼາຍໆຈັ່ງຊີ້ ເຮົາເວົ້າບໍ່ທົ່ວເຖິງດອກ. ແຕ່ວ່າໃຫ້ນ້ອມເຂົ້າມາຕົວເອງ ເວລາເພິ່ນຮ້າຍເພິ່ນດ່ານັ້ນ ຫັນເຂົ້າມາເລີຍ ຕົວເອງກຳລັງຍຶດໝັ້ນຖືໝັ້ນເລື່ອງໃດ ບໍ່ພໍໃຈເລື່ອງໃດ ພໍໃຈເລື່ອງໃດ ເນຍ ສະແດງວ່າຕິດທັງສອງຢ່າງຈັ່ງຊີ້. ນັ້ນແຫຼະ ຈັ່ງວ່ານ້ອຍໃຈ ເສຍໃຈ ຈັ່ງຊີ້ ກໍຈັກຊິຢູ່ເຮັດຫຍັງນະ. ວ່າເພິ່ນໃຫ້ລະຄວາມນ້ອຍໃຈເສຍໃຈ ອັນເກີດຈາກຄວາມຍິນດີພໍໃຈ ມັນເກີດຈາກຄວາມພໍໃຈຕົວດຽວນັ້ນແຫຼະ ຫຍັງກໍເລີຍ ກໍເລີຍຖາມວ່າ ມາເຮັດເອົາຫຍັງນະ ມາຫຍັງ ມາເຮັດເອົາຫຍັງ ຈັ່ງຊັ້ນ. ວ່າເພິ່ນພະຍາຍາມທີ່ຊິໃຫ້ທຸກຄົນເຫັນຄວາມຈິງຂອງເຈົ້າຂອງ. ຖ້າເພິ່ນຝຶກຕົວເອງບໍ່ເປັນແລ້ວ ມັນບໍ່ຝຶກຜູ້ອື່ນໄດ້ດອກ. ຖ້າເພິ່ນບໍ່ເຫັນແລ້ວ ກໍເວົ້າໄປບໍ່ໄດ້ດອກ ອີ່ຫຍັງອີ່ຫຍັງກໍດີ. ຈຶ່ງຢາກໃຫ້ຜູ້ອື່ນເຫັນຕາມນະ ຢາກໃຫ້ຜູ້ອື່ນເຫັນຕາມ ຮູ້ຕາມ. ຖ້າຮູ້ແລ້ວ ຕາມແລ້ວ ກໍເຈົ້າຂອງໄດ້ພົ້ນເອງ ບໍ່ໄດ້ກ່ຽວກັບຜູ້ອື່ນເດ້ບາດນີ້. ອັກຂະຕາໂຣ ຕະຖາຄະໂຕ ເດ້. ແມ້ເຮົາສາສະດາຕະຖາຄົດນີ້ ກໍເປັນແຕ່ພຽງຜູ້ບອກທາງເທົ່ານັ້ນນະ. ສ່ວນການເດີນທາງພວກເທີທຳເອງເດ້ ສ່ວນການຫຼຸດພົ້ນກໍພວກເທີທຳເອງຄືກັນເດ້ນະ. ຈັ່ງວ່າແຕ່ລະຄົນ ແຕ່ລະຄົນໃຫ້ເບິ່ງເຈົ້າຂອງ. ຄຳວ່າຢູ່ກັບຕົວເອງ ຖ້າຢູ່ກັບຕົວເອງຈິງໆແລ້ວ ມັນບໍ່ມີຄົນເລວຄົນຊົ່ວເດ້. ຖ້າເຮົາຢູ່ກັບລົມຫາຍໃຈຕົວເອງມັ້ງ ຄວາມຮູ້ສຶກຕົວເອງມັ້ງ ພິຈາລະນາຄວາມຄິດຂອງເຈົ້າຂອງໃນຄວາມຍຶດໝັ້ນຖືໝັ້ນກັບຕົວເອງມັ້ງ ມັນບໍ່ໄປກະທົບກະທັ່ງກະເທືອນກັບຜູ້ໃດ ມັນກໍຢູ່ໄດ້ຕົວະ. ສ່ວນມາກທີ່ມັນມີດີມີເລວ ເພາະວ່າມັນຍົກຕົນເອງຂຶ້ນມາເດັ່ນກວ່າໝູ່ ມີຄ່າແຕ່ເຈົ້າຂອງ ຢາກໃຫ້ຜູ້ອື່ນເຫັນຄ່າເຈົ້າຂອງນະ. ເປັນຈັ່ງຊັ້ນ ທີ່ຄົນວ່າຜູ້ນັ້ນບໍ່ດີ ຜູ້ນີ້ບໍ່ດີ ເປັນຈັ່ງຊັ້ນຈັ່ງຊີ້ນະ ຕົວເອງນະ ບໍ່ເຫັນວ່າຕົວເອງດີຫຼືບໍ່ດີເດ້ ໄປເບິ່ງແຕ່ຜູ້ອື່ນ ຢາກໃຫ້ຜູ້ອື່ນເຮັດຖືກໃຈເຈົ້າຂອງເອງນະ ມັນເປັນຈັ່ງຊັ້ນ. ວ່າໃຫ້ເບິ່ງເຈົ້າຂອງ ຖ້າຕ່າງຝ່າຍຕ່າງເບິ່ງກັບເຈົ້າຂອງ ຢູ່ເຈົ້າຂອງ ມັນບໍ່ໄດ້ຜິດກັນຂ້າກັນເດ້ ມັນບໍ່ມີຜູ້ໃດເລວຈັກຄົນເດ້. ຖ້າເບິ່ງເຈົ້າຂອງຄັກໆແລ້ວແຫຼະ ມັນຊິບໍ່ໄປຕຳໜິຜູ້ນັ້ນ ໃຫ້ເກີດຄວາມເຮົາຮ້ອນກັງວົນໃນຕົນເອງ ມັນຊິບໍ່ໄປຍ້ອງຜູ້ນັ້ນ ເພື່ອຊິຄວາມປຽບທຽບກັບຕົນເອງອີກເດ້. ມັນບໍ່ຍ້ອງ ມັນອັນນີ້ ມີແຕ່ວ່າ ຜູ້ນີ້ເພິ່ນເຮັດປະໂຫຍດ ຫຼືບໍ່ເຮັດປະໂຫຍດເທົ່ານັ້ນ. ຜູ້ເປັນຕາເຮັດປະໂຫຍດຈັ່ງຊີ້ກໍຄວນເຂົ້າໄປເຂົ້າໃກ້ ຫຼືສະໜັບສະໜູນໄປຈັ່ງຊີ້. ບຸກຄົນ ຢ່າງຄົນດີຈັ່ງຊີ້ ເຮົາສົມຄວນຊິໄປຮັກສາຈັ່ງຊີ້ນະ. ຖ້າຄົນເລວເຮົາກໍບໍ່ຄົບຄ້າ ມັນກໍຮູ້ໃນໃຈເຈົ້າຂອງເອງລະ ໂອ້ ຜູ້ນີ້ບໍ່ເຮັດປະໂຫຍດ ເຫັນແກ່ຕົວເນາະ ເຫັນແກ່ຕົວ ບໍ່ເຮັດປະໂຫຍດ ປ່ອຍ ກໍຢ່າໄປຄົບຄ້າມັນຕົວະ ໜີອອກຫັ້ນ ບໍ່ເຫັນວ່າຊິມີຫຍັງແຕ່ເສຍ. ນັ້ນແຫຼະ ຖ້າເຮົາຄົບຄ້າສະມາຄົມກັບໃຜ ເຮົາຊິຄ່ອຍຖືກກືນກິນ. ຖ້າຖືກຄົນດີ ຄົນມີປະໂຫຍດ ເຮົາກໍຊິຖືກກືນກິນທາງຄົນດີ ຄົນມີປະໂຫຍດ ຊາບຊຶມ ຊຶມຊາບ ແລ້ວກໍສ້າງປະໂຫຍດໃຫ້ຜູ້ອື່ນໄດ້ຄືເພິ່ນເດ້. ຖ້າຖືກຄົນເລວ ຄົນເຫັນແກ່ຕົວ ກໍຊິໄປຊຶມຊາບເອົາຄວາມເລວໆນຳກັນແຫຼະ ເພາະວ່າມັນເວົ້າກັນ. ຊັ້ນເພິ່ນຊິເວົ້າໄວ້ ຢ່າໄປຄົບຄົນພານເດີ ອະເສວະນາຈະພາລານັງ. ເສວະນາແປວ່າຄຸຍກັນ ອະ ແປວ່າໄມ່ ຢ່າເຂົ້າໄປຄຸຍກັນກັບເຂົາ ຢ່າໄປຄົບຄົນພານ ພາລານັງ ຄົນພານ. ເຮັດຄົບກັບຄົນຈັ່ງໃດ ເຮົາກໍຊິຄ່ອຍໆຖືກກືນກິນເປັນຄົນເຊັ່ນນັ້ນ ເຫັນຜິດໜ້າດຽວຈັ່ງຊີ້ລະ. ນັ້ນແຫຼະ ໃຫ້ຄົບກັບນັກປາດບັນດິດ ນັກປາດບັນດິດມີແຕ່ສ້າງປະໂຫຍດ ບໍ່ມີໂທດ. ຖຽງກັບນັກປາດບັນດິດໄດ້ປັນຍາ ຮູ້ຈັກວ່າຖຽງກັບນັກປາດບັນດິດນັ້ນ ໄດ້ປັນຍາ ໄດ້ແນວ ໄດ້ທາງ ໄດ້ເຫັນຄວາມຜິດແຫ່ງຕົນ ໄດ້ເຫັນສິ່ງທີ່ຕ້ອງແກ້ໄຂ. ແຕ່ວ່າຖຽງກັບຄົນພານນັ້ນ ມັນທຳລາຍຕົວເອງເດ້ ຮູ້ຈັກບໍ່ລະ? ບໍ່ໄດ້ຫຍັງ ໄດ້ແຕ່ຄວາມທີ່ທຳລາຍຕົວເອງ ຈັ່ງຊັ້ນ. ຈັ່ງວ່າເຮົາເນັ້ນວ່າເບິ່ງເຈົ້າຂອງເດີ ຜູ້ໃດກໍເດີ ຫາເຄື່ອງຢູ່ໃຫ້ຕົວເອງ ຄືວ່າວິຫາລະທຳແຫ່ງຕົນເອງ ລົມຫາຍໃຈນີ້ກັບອຸນາໂລມນີ້ ນີ້ແຫຼະ ໃຫ້ຢູ່ເທົ່ານີ້ ບໍ່ຕ້ອງໄປຫຍັງມາກດອກ. ມັນກໍເຫັນເອງດອກ ດູກາຍກໍເຫັນຈິດເອງດອກ ດູຈິດກໍເຫັນເວທະນາເອງດອກ ດູເວທະນາກໍເຫັນທຳເອງດອກ ກາຍເວທະນາຈິດທຳ ທຳເວທະນາຈິດກາຍ ຈິດກາຍເວທະນາທຳ ລວມເປັນໜຶ່ງດຽວກັນນັ້ນແຫຼະ. ບໍ່ຕ້ອງໄປເບິ່ງອັນອື່ນ ເບິ່ງໃນຫູດັງເຈົ້າຂອງ ຢູ່ກັບລົມເຈົ້າຂອງ ມັນເຫັນເອງດອກ ທຸກໆຢ່າງຫັ້ນນະ. ເຫັນນີ້ບໍ່ແມ່ນເຫັນໂດຍຕາ ເຫັນເບິດທຸກຢ່າງລະ ໂດຍຄວາມຮູ້ສຶກ ເຂົ້າໃຈ ຄິດເຖິງ ເລິກຊຶ້ງເຂົ້າໄປໃນຫັ້ນ ເອົາ ມັນທຸກເລື່ອງນີ້ ມັນສຸກເລື່ອງນີ້ ມັນຍັງເຫັນດອກ. ຈັ່ງວ່າເຮົາເນັ້ນຫຼາຍໆຢ່າງທີ່ພາເຮັດຢູ່ໃນນີ້ກໍດີ ສະຫຼະຄວາມເຫັນແກ່ຕົວອອກ ພາປູກຕົ້ນໄມ້ ພາສ້າງແຜ່ນດິນ ພາເຈາະນ້ຳບາດານ ພາເຮັດເບິດທຸກຢ່າງນັ້ນແຫຼະ. ມັນຊິຄ່ອຍໆຖືກລືມຄວາມເຫັນແກ່ຕົວ ຈັກວ່າເຮົາປູກຕົ້ນໄມ້ ເຮົາຊິລືມຄວາມເຫັນແກ່ຕົວຂອງເຈົ້າຂອງທີ່ຢູ່ບ້ານເດ້. ຢູ່ບ້ານນີ້ມັນຄິດອີກຢ່າງໜຶ່ງເດ້ ວ່າຖ້າປູກບັກຫຸ່ງລົງໄປແນມແລ້ວແນມອີກ ຄືຊິຫຼາຍແທ້ ເຫຼືອງແທ້ ໃສ່ຝຸ່ນໃສ່ປຸຍ ຜູ້ໃດມາໃກ້ກໍພຸ້ນແລ້ວ ເອົາລະບາດ ເກີດຄວາມຫວງແຫນຕະໜີ່ຖີ່ໜຽວແລ້ວ. ເປັນຈັ່ງຊັ້ນເດ້ບາດນີ້ ແລ້ວກໍເຝົ້າຄິດຈິນຕະນາການໜ່ວຍໃຫຍ່ໜ່ວຍຍາວ ແບບນັ້ນແບບນີ້ ມີເບິດນີ້ແຫຼະ. ແຕ່ວ່າປູກຢູ່ນີ້ມັນປູກມັນແລ້ວໄປເລີຍ ມັນລືມໄປເລີຍ. ລືມຫຍັງ? ລືມສິ່ງທີ່ຂອງປູກໄວ້ກໍໜຶ່ງ ລືມສິ່ງທີ່ຢູ່ບ້ານກໍອັນໜຶ່ງເດ້. ນີ້ແຫຼະມັນຊິຖືກລືມ ລືມຕັນຫາເຈົ້າຂອງເອງທີ່ຢູ່ບ້ານນີ້ແຫຼະ ເບິດທຸກຢ່າງທີ່ພາເຮັດ. ມັນລະທີດຽວເລີຍບໍ່ໄດ້ ເລີຍຕ້ອງພະຍາຍາມທີ່ຈະພາຫາເຮັດແນວຈັ່ງຊີ້ລະ. ແລ້ວກໍເປັນຫຍັງທີ່ມັນເປັນຄວາມສະໜຸກສະໜານໄປພ້ອມ ໝາຍເຖິງຈິດໃຈມັນເບີກບານເດ້ ມັນລື່ນເລີງບັນເທີງ ມັນເບີກບານເດ້ ການໄດ້ທຳສິ່ງເຫຼົ່ານີ້ ບໍ່ຄືຢູ່ບ້ານເຈົ້າຂອງເດ້. ຟ້າວຢາກຂຸດໜານຜັກໃຫ້ແລ້ວ ຟ້າວຢາກຫົດໝາກຫຸ່ງໃຫ້ແລ້ວ ຟ້າວ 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 ເຮັດນີ້ແລ້ວຊິເຮັດນີ້ ເຮັດນີ້ແລ້ວຊິເຮັດນີ້ເດ້. ພຸ້ນໄປຂ້າງໜ້າລວດໆໆ ຍັງໄປ ເອົາ ຄວາມຄິດປຸງແຕ່ງໄປຂ້າງໜ້າ. ຕົວນີ້ເຮັດໄປເລື້ອຍໆ ບໍ່ຕ້ອງຟ້າວ ທີ່ບອກວ່າບໍ່ຕ້ອງຟ້າວດອກ ເຮັດເທົ່າໃດໄປແບບນັ້ນ ເຮັດໄປເທົ່ານັ້ນ ໃຫ້ລືມຄວາມເຄີຍຊິນທີ່ບ້ານ ລືມຄວາມເຄີຍຊິນໃນຄວາມເຫັນແກ່ຕົວທີ່ບ້ານ. ນັ້ນແຫຼະ ຈຶ່ງບອກວ່າເຮັດໄປເລື້ອຍໆ ບໍ່ເລັ່ງດອກ. ການລະຄືລືມຄິດເຖິງຕົວເອງ ເຂົ້າໃຈບໍ່ລະ? ລືມຄິດເຖິງຄວາມເຫັນແກ່ຕົວຂອງຕົວເອງ ລືມຄິດເຖິງຄວາມຢາກໄດ້ຂອງຕົວເອງ. ການລະ ຈັ່ງວ່າເຮົາພາເຮັດໄປເລື້ອຍໆ ມັນລະໂດຍບໍ່ຮູ້ໂຕກໍມີ ເຫັນບໍ່ລະ? ຈັ່ງຊັ້ນ ແລ້ວການເຂົ້າເຖິງທຳຈິງໆ ເຂົ້າເຖິງຄວາມບໍລິສຸດ ຫຼື ພົ້ນຈາກອາລົມ ສິ່ງທັງຫຼາຍທັງປວງຄືທຳ. ເພິ່ນວ່າໂລກະທຳຄືການກະທົບກະທັ່ງ ກະທົບ ຫຼື ສິ່ງທີ່ເຮົາເຂົ້າມາຍຶດໝັ້ນຖືໝັ້ນ. ຄົນເຮົາມັນຕິດສຸກນັ້ນແຫຼະ ມັນຈຶ່ງຖືກຕິດຕາມ. ຄົນເຮົາມັນຕິດໄດ້ ຄວາມເສຍໄປຈຶ່ງຕິດຕາມ. ຄົນເຮົາມັນຕິດມັກຍ້ອງ ຄວາມນິນທາຈຶ່ງຕິດຕາມ ເຫັນບໍ່ລະ? ເປັນຈັ່ງຊັ້ນ ນັ້ນແຫຼະ ຄົນເຮົາມັນຕິດຄວາມພໍໃຈນະ ຄວາມບໍ່ພໍໃຈຈຶ່ງຕິດຕາມ ໂລກະທຳແປດ. ບັດເຮົາລືມອອກຈາກໂລກະທຳແປດນັ້ນແຫຼະ ນີ້ແຫຼະ ພະຍາຍາມເຮັດໃຫ້ມັນລືມ ຈຶ່ງຮຽກວ່າຈິດທີ່ຖືກໂລກະທຳກະທົບແລ້ວໄມ່ຫວັ່ນໄຫວ. ເປັນຈັ່ງຊັ້ນ ເພາະພວກເຮົາມັນຊິນ ຊິນໃນຄວາມເຫັນແກ່ຕົວ ໃນຄວາມຢາກໄດ້ ຢາກດີ ຢາກມີ ຢາກເປັນນະ. ລອງມາເຮັດເບິ່ງຈັ່ງຊີ້ ລອງເບິ່ງບາດນີ້ ເວລາເຮົາມາເຮັດອັນງານໃນວັດ ຫຼື ປູກຕົ້ນໄມ້ ຜູ້ເຮັດສາລາກໍເຮັດໄປ ຜູ້ເຮັດກຸຕິກໍເຮັດໄປ ຢ່າຈົ່ມ ຖາມເຈົ້າຂອງ ກູມາເຮັດເອົາຫຍັງ? ຖ້າຊິເຮັດເອົາ ເພາະວ່າຢູ່ນີ້ບໍ່ຈ້າງ ໃຊ່ບໍ່ລະ? ຖ້າຊິເຮັດເອົາເງິນໄປ ອອກໄປເຮັດໝ່ອງໃໝ່ ປູກຕົ້ນໄມ້ຄືກັນ ຖ້າຊິເຮັດເອົາໜ້າ ແລ້ວເອົາເງິນກໍໄປເຮັດໝ່ອງໃໝ່. ຢູ່ນີ້ເຮົາເຮັດຊື່ໆ ບໍ່ຕ້ອງຄ່າຈ້າງລາງວັນ ແມ້ແຕ່ຄຳຊົມເຊີຍບໍ່ມີ ມີແຕ່ດ່າເນາະ. ຖ້າບໍ່ພໍໃຈກໍໄປ ຜູກຄໍຕາຍ ເທົ່ານັ້ນແຫຼະ. ເປັນຈັ່ງຊັ້ນ ໃຫ້ເຫັນເຈົ້າຂອງເດ້ ບໍ່ໄດ້ໃຫ້ໄປເຫັນຜູ້ອື່ນເດ້. ເບິ່ງແຕ່ເຈົ້າຂອງນັ້ນແຫຼະ ມັນພໍເບື່ອໜ່າຍນີ້ລະ ອີ່ຫຍັງອີ່ຫຍັງກໍດີ. ບໍ່ເປັນຕາມາເກີດກັບໃຜອີກດອກນະ ບໍ່ເປັນຕາມາ. ຢ່າລືມຄວາມຄິດນຶກຫວັງ ຄວາມຫວັງນັ້ນແຫຼະເຮັດໃຫ້ເຮົາເກີດ. ເມື່ອຫວັງແລ້ວມັນກໍຄິດຢາກໄດ້ນັ້ນເປັນນີ້ ແລ້ວມັນກໍເກີດອາລົມ ເມື່ອມັນເກີດອາລົມ ພົບມັນກໍເກີດ. ນັ້ນແຫຼະ ຈຶ່ງບອກວ່າພະຍາຍາມຢູ່ໃນລົມຫາຍໃຈຕົວເອງ ຢູ່ໃນຄວາມຮູ້ສຶກແຫ່ງຕົນ ອັນເປັນອາການປີຕິນີ້ແຫຼະ ເປັນຄວາມຮູ້ສຶກ ເວທະນາໃນເວທະນາ ອັນເກີດຈາກຄວາມໄມ່ຄິດໄມ່ນຶກ ແຕ່ມີຄວາມຮູ້ສຶກຢູ່ໃນລົມເຂົ້າລົມອອກ ແລ້ວກະເກີດຄຳວ່າຮູ້ສຶກຕົວ ຫຼື ຕົວຮູ້ ຮູ້ສຶກຕົວແຫຼະ ຮູ້ກໍເລີຍ ຮູ້ສຶກຕົວໃນຕົວເອງ ມັນບໍ່ໄດ້ໄປທາງໃດເດ້ ມັນເປັນອຸເບກຂາ. ຟັງດີໆເດີ ອຸເບກຂານີ້ເປັນກາງໆໄວ້ສາກ່ອນ. ບໍ່ທັນໄປຊ້າຍ ບໍ່ທັນໄປຂວາ ບໍ່ທັນຮັກ ບໍ່ທັນຊັງເດ້ ຢູ່ໃນລົມຫາຍໃຈຕົວເອງ. ຊ່ວງຂະນະນັ້ນຈິດເປັນພົມແລ້ວ ບໍ່ມີເພດ ໄມ່ມີຍິງ ໄມ່ມີຊາຍເດ້ ຈິດເປັນພົມເດ້ຕອນນັ້ນນະ ຄືມັນເປັນອຸເບກຂາຢູ່. ຍັງແຕ່ເຫຼືອຕັ້ງແຕ່ວ່າການທີ່ສະສາງອອກເທົ່ານັ້ນແຫຼະ. ຄຳວ່າຕອນອຸເບກຂາ ຕອນເປັນຊັ້ນ ເມື່ອເວລາກະທົບປັບ ພວກເຮົາຊິທັນມັນບໍ່ເດີ? ຊິອຸເບກຂາໄດ້ໄປຕະຫຼອດບໍ່? ນັ້ນແຫຼະ ບໍ່ຫາຕັ້ງແຕ່ມາກລຶກຫຍັງດອກ. ລົມຫາຍໃຈນີ້ ອຸນາໂລມນີ້ເປັນອຸເບກຂາແລ້ວ. ບາດນີ້ກະທົບປັບ ຖ້າໄປຄິດໄປນຶກໃນຄວາມພໍໃຈບໍ່ພໍໃຈປຶບ ນັ້ນແຫຼະ ມັນເລີຍໄປຊ້າຍແລະໄປຂວາ. ຖ້າຝຶກໃຫ້ມາກ ທຳໃຫ້ບ່ອຍ ຈົນເກີດຄວາມເຄີຍຊິນ ຄົນຍ້ອງມັນກໍຊື່ໆ ຄົນດ່າມັນກໍຊື່ໆ ເນຍ ມັນຈະເຂົ້າໄປສັງຂາລຸເປກຂາເດ້ບາດນີ້ ເຂົ້າໃຈບໍ່ລະ? ໂຕອຸເບກຂານີ້ ທຳໃຫ້ບ່ອຍ ທຳໃຫ້ຊິນ ທຳໃຫ້ຊຳນານເຖາະນາ ແລ້ວມັນຊິໄຫຼເລິກເຂົ້າໄປສູ່ການເຫັນໂທດແຫ່ງການຄິດ ເຫັນໂທດແຫ່ງອະນິດຈັງ ທຸກຂັງ ອະນັດຕາ ເຫັນໂທດແຫ່ງຄວາມຍຶດໝັ້ນຖືໝັ້ນໃນຄວາມຢາກໄດ້ ຢາກດີ ມີ ຢາກເປັນ ເຫັນໂທດແຫ່ງອາລົມນະ. ຈຶ່ງວ່າຢູ່ວາງໆກາງໆໄວ້ໃຫ້ດີ ທຳໃຫ້ບ່ອຍ ທຳໃຫ້ມາກ ທຳໃຫ້ຊິນ. ເກີດຫຍັງຂຶ້ນ? ເຂົ້າລົມຫາຍໃຈປຶບ ເຂົ້າມາຕັ້ງໃນຄວາມອຸເບກຂາ ເຫັນບໍ່? ດູເຂົ້າ ດູເຂົ້າ ເກີດຄວາມເຄີຍຊິນ ກະທົບກະທັ່ງ ດູເຂົ້າ ດູເຂົ້າ ເລີຍບໍ່ຄິດບໍ່ນຶກຫຍັງ. ເຂົາເຈົ້າເລີຍເອີ້ນສັງຂາລຸເປກຂາຍານ. ຄວາມກະທົບກະທັ່ງຫຍັງເກີດຂຶ້ນກະຊ່າງ ໄມ່ນຳເຂົ້າມາຄິດມານຶກ ຈຶ່ງຮຽກວ່າສັງຂາລຸເປກຂາຍານ. ມັນທັນແລ້ວ ມັນທັນແລ້ວ ມັນກໍວາງຂອງມັນເອງ ເຮົາບໍ່ໄດ້ວາງມັນດອກ. ຕອນນີ້ ຄົນວາງໄດ້ບໍ່ວາງໄດ້ ເບິ່ງອາລົມເດີ. ຖ້າຍັງມີຄວາມພໍໃຈຢູ່ ກໍຍັງມີ ຈະຍັງມີພົບເກີດຢູ່. ໄມ່ພໍໃຈກໍຫັງແລ້ວລະ ລົງເລີຍ ພວກນັ້ນຈັ່ງຊີ້. ຈຶ່ງບອກວ່າພະຍາຍາມຕັ້ງໝັ້ນ ຈິດໜຶ່ງທີ່ຍັງເພັ່ງຢູ່ ຢູ່ໃນອາລົມທີ່ເປັນໜຶ່ງ ອັນເປັນອຸເບກຂາ. ພະຍາຍາມລວບລວມລຽບລຽງຄຳສັບ ເພື່ອໃຫ້ເກີດຄວາມເຂົ້າໃຈໃຫ້ກັບທຸກຄົນ. ມັນເວົ້າຍາກ ຍາກເລີຍມາສື່ສານໄດ້. ຢູ່ລົມຫາຍໃຈນີ້ກັບຢູ່ຈຸດອຸນາໂລມນີ້ເປັນອຸເບກຂາແລ້ວ. ບໍ່ທັນຊ້າຍ ບໍ່ທັນຂວາ ຈົນກວ່າຈະມີການກະທົບ. ຄຳວ່າກະທົບຄືຕາເຮົາໄປເຫັນນັ້ນແຫຼະ ຫູເຮົາໄດ້ຍິນນັ້ນແຫຼະ. ຖ້າເຮົາດຶງເຂົ້າມາຄິດນຶກ ແລ້ວກໍເກີດຄວາມຮູ້ສຶກພໍໃຈໄມ່ພໍໃຈ ບໍ່ແມ່ນອຸເບກຂາ. ເຂົ້າໃຈບໍ່ລະ? ນີ້ແຫຼະ ຈຶ່ງວ່າເປັນຜູ້ມີຈິດໜຶ່ງທີ່ເພັ່ງຢູ່ ທັງເບິດນັ້ນລວມຢູ່ຈິດໜຶ່ງທີ່ເພັ່ງຢູ່ຕົວດຽວນີ້ແຫຼະ. ບໍ່ຫາແຕ່ໄລ່ໄປຊານສອງ ສາມ ສີ່ ນັ້ນ ມັນເປັນນັ້ນຊື່ດອກ ເຂົາແກ້ຄວາມສົງໄສຊື່ ວ່າຄືຫຍັງຊື່ດອກ. ຄົນເຮົາຊິຕາຍມານັ້ນນະ ມັນບໍ່ໄດ້ນັ້ນນີ້ດອກ ມັນຈ່ອຢູ່ໃນລົມຫາຍໃຈນີ້ເທົ່ານັ້ນ. ນັ້ນແຫຼະ ຈຶ່ງບອກວ່າພະຍາຍາມຢູ່ຕົວນີ້ ຢູ່ໃນອາການປີຕິໂຕໄວ້ກາງໜ້າຜາກນີ້ແຫຼະ. ສຳລັບພວກເຮົາໄວ້ໝ່ອງນີ້ ຜູ້ອື່ນໆເຂົາເຈົ້າຊິນຊຳນານແນວໃດ ເຂົາເຈົ້າກໍຊິສອນສິ່ງທີ່ເຂົາເຈົ້າຊຳນານເດ້ ຊຳນານໃຜຊຳນານມັນເດ້ ຈັກວ່າ ເອກະທະຄະນີ້ນະ ໝາຍເຖິງວ່າເປັນຜູ້ຄົນຜູ້ມີຄວາມຊຳນານໃນແຕ່ລະດ້ານຂອງໃຜຂອງມັນ. ແລະ ອັນນີ້ງ່າຍແລ້ວ ເວົ້າເລື່ອງຊຳນານ ເຮົາເອົາໄວ້ທ້ອງກໍໄດ້ ເຮັດເປັນເຢັນໃນທ້ອງເລີຍກໍໄດ້ ໄວ້ກາງຫົວກໍໄດ້ ລົງກາງສະໝອງກໍໄດ້ ໄດ້ວ່າກາງອົກກໍໄດ້ ໄດ້ເບິດ. ນີ້ຄືຜູ້ເຂົາເຈົ້າຊິນຊຳນານ ແຕ່ວ່າໃນລະບົບການຝຶກຂອງເຮົານະ ວາງໃຫ້ໄວ້ກາງໜ້າຜາກ ກາງຄິ້ວ ວາງນີ້ນັ້ນແຫຼະ ດູລົມປັບ ຕົວນີ້ກໍຂຶ້ນປັບ ນັ້ນແຫຼະ ຢູ່ຈັ່ງຊີ້ລະ. ມີຄົນສິ່ງເຂົ້າມາ ໄດ້ຍິນເລື່ອງນັ້ນເລື່ອງນີ້ ກໍບໍ່ນຳເຂົ້າມາຄິດ ນີ້ກໍຢູ່ໃນນີ້ແຫຼະ ນຶບໆຢູ່ໃນນີ້. ຖ້າຕົວນີ້ຫາຍປັບ ສະແດງວ່າຄິດແລ້ວ ຄິດໄປຫາຮັກແລະຊັງກັບຜູ້ນັ້ນຜູ້ນີ້ແລ້ວ ພໍໃຈໄມ່ພໍໃຈ ພົບເກີດ. ນີ້ແຫຼະຈັ່ງວ່າງ່າຍໆໜຶ່ງ ແຕ່ມັນຫາຄຳມາບັນຍາຍໃສ່ຕົວນີ້ ມັນຫາຄຳຍາກຢູ່. ພະຍາຍາມຊິໃຊ້ຫຼາຍໆຄຳ ຫຼາຍໆສັບ ຖອດຄວາມຮູ້ສຶກ ທຸກຄົນໄດ້ຄວາມຮູ້ສຶກນັ້ນແລ້ວ ນຶບໆຢູ່ກາງຄິ້ວກາງໜ້າຜາກໄດ້ແລ້ວ ກໍຢູ່ຫັ້ນແຫຼະ. ນັ້ນແຫຼະຈິດໜຶ່ງທີ່ເພັ່ງຢູ່ໃນອາລົມທີ່ເປັນໜຶ່ງ ເປັນອຸເບກຂາເດ້ ມັນຈັ່ງເປັນ ມັນຈັ່ງຢູ່ຈັ່ງຊັ້ນ ຈັ່ງເກີດນຶບໆແບບນັ້ນໄດ້. ນັ້ນແຫຼະ ຢູ່ຈົນຊິນບາດນີ້ ຜູ້ໃດມາເວົ້າເລື່ອງນັ້ນເລື່ອງນີ້ ແມ້ນວ່າເຮົາຊິຄຸຍກັບເຂົາກໍຊ່າງ ໂຕນີ້ບໍ່ອອກ ພົບເກີດໄມ່ໄດ້ ເຂົ້າໃຈບໍ່ລະ? ນີ້ແຫຼະ ແມ້ນວ່າເຮົາຊິຄຸຍກັບເຂົາເລື່ອງນັ້ນເລື່ອງນີ້ກໍແລ້ວແຕ່ເຮົາຄຸຍກັນ ນັ້ນແຫຼະ ພົບເກີດໄມ່ໄດ້ ເພາະຢູ່ໃນອຸເບກຂາ ເຂົ້າໃຈບໍ່ລະ? ລຶກລ້ຳເຂົ້າ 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 ເລີຍບໍ່ນຳສິ່ງຕ່າງໆມາຄິດ ເປັນຈັ່ງຊັ້ນເດ້. ແຕ່ວ່າໃຫ້ທຸກຄົນໝັ້ນຄົງຢູ່ຈຸດດຽວນີ້ແຫຼະ ຢູ່ຈຸດດຽວນັ້ນແຫຼະ ເປັນຈັ່ງຊັ້ນ. ທຳໃຫ້ບ່ອຍ ທຳໃຫ້ມາກ ທຳໃຫ້ຊິນ ລຶກເຂົ້າ ລຶກເຂົ້າ ກໍເປັນສັງຂານຸເປກຂາຍານ. ເມື່ອມີຄວາມກະທົບກະທັ່ງເກີດຂຶ້ນ ສິ່ງທັງຫຼາຍທັງປວງທີ່ເຂົ້າມາກະທົບນັ້ນ ໄມ່ຄິດ ໄມ່ນຶກ ໄມ່ມີຄວາມຮູ້ສຶກທີ່ພໍໃຈ ແລະ ໄມ່ພໍໃຈ ພົບຍ່ອມດັບ. ເທົ່ານີ້ໜຶ່ງເດີ ພວກເຈົ້າຢ່າໄປເຮັດຍາກ ຢ່າໄປເຮັດຍາກມັນ. ການຊົງຊານອັນນີ້ ເພັ່ງຢູ່ໃນອາລົມທີ່ເປັນໜຶ່ງ ຈິດທີ່ເປັນໜຶ່ງ ໂດຍອາໄສອານາປານະສະຕິ ມັນກໍຢູ່ໃນສະຕິປັດຖານສີ່ຄືເກົ່າຫັ້ນແຫຼະ. ກໍຢູ່ໃນຫຼັກສູດແຫ່ງ ການຕັດສະຮູ້ບັນລຸທຳຄືໂພດຊົງເຈັດຄືເກົ່ານັ້ນແຫຼະ. ນັ້ນແຫຼະ ແຕ່ວ່າບໍ່ຕ້ອງໄປຫາຫຼາຍແບບດອກ ເອົາແບບດຽວນີ້ແຫຼະ. ຜູ້ເຂົາເຈົ້າຍຸບໜໍພອງໜໍ ນີ້ເຂົາເຈົ້າຄືຊິນກັບແບບນັ້ນ ເພິ່ນຮູ້ແຈ້ງກັບແບບນັ້ນ ເພິ່ນກໍເປັນຜູ້ເລີດທາງນັ້ນ ເພິ່ນກໍສອນແບບນັ້ນ. ຜູ້ຊິນກັບພຸດໂທ ຜູ້ຊິນກັບນາມະພັດທະ ຜູ້ຊິນກັບສຳມາອະລະຫັງ ເຂົາເຈົ້າກໍແບບນັ້ນ. ມັນເປັນເຄື່ອງຢູ່ ເພື່ອໃຫ້ຈິດເປັນອຸເບກຂາ ເຂົ້າໃຈບໍ່ນີ້? ນາມະພັດທະ ນາມະພັດທະກໍເພື່ອໃຫ້ຈິດເປັນອຸເບກຂາຄືກັນ. ສ່ວນອື່ນໆນັ້ນ ມັນເປັນແຄ່ຜົນພອຍໄດ້ ຫຼື ສະພາວະປາກົດການຕ່າງໆ ຊື່ໆດອກ. ນີ້ແຫຼະຈັ່ງວ່າ ຄືພວກເຮົາຢູ່ນີ້ ມັນກໍເຫັນ ມັນກໍເປັນຄືກັນນັ້ນລະ ສະພາວະ ຫຼື ປາກົດການຕ່າງໆທີ່ມັນເກີດຂຶ້ນ ສະພາວະທາງຄວາມຮູ້ສຶກ ຄວາມຮູ້ສຶກທາງກາຍ ອັນປີຕິແຊກຊ້ອນແບບນັ້ນ ແຊກຊ້ອນແບບນີ້ ຫຼື ເປັນມືສະບັດ ເປັນຊັອດ ເປັນສັ່ນ ເປັນໂຍກ ເປັນຂົນຫົວລຸກ ເປັນຮ່າງໃຫຍ່ ຮ່າງໂພງຂຶ້ນ ເປັນຄືລອຍຂຶ້ນ ຫຍັງມີເບິດຄືກັນ ນັ້ນກໍມີຄືກັນ. ແຕ່ວ່າເຮົາພະຍາຍາມຢ່າໜີອອກຈາກຈິດໜຶ່ງທີ່ເພັ່ງຢູ່ໃນອາລົມຄວາມຮູ້ສຶກທີ່ເປັນໜຶ່ງ ເຮົາຈຶ່ງຕັ້ງໄວ້ຕົງນີ້. ລົມຫາຍໃຈເປັນຫຼັກ ຄວາມຮູ້ສຶກແຫ່ງກາຍເປັນຕົວຮູ້ຫຍັງ ຮູ້ສຶກຕົວ. ຖ້າຍັງຮູ້ສຶກຕົວຢູ່ ພົບເກີດບໍ່ໄດ້ດອກ ມັນຍັງເປັນກາງໆຢູ່ ເຂົ້າໃຈບໍ່ລະ? ຈິດໄມ່ມີທີ່ຕັ້ງ ຄຳວ່າຄວາມຄິດຂອງເຮົາບໍ່ໄດ້ໄປຄິດຫາຕາມຄຳເວົ້າເຂົາ ຕາມສິ່ງທີ່ເຫັນ ຕາມສິ່ງທີ່ໄດ້ຍິນ ໄດ້ກິ່ນ ລິ້ມລົດ ນັ້ນ ມັນບໍ່ມີໝ່ອງຕັ້ງເດ້ ເຂົ້າໃຈບໍ່? ບໍ່ມີໝ່ອງຕັ້ງ ມັນຊິເອົາຫຍັງໄປເກີດ? ມັນບໍ່ມີໝ່ອງຮອງຮັບວິນຍານ ເຂົ້າໃຈບໍ່? ວິນຍານແປວ່າຄວາມຮູ້ສຶກນັ້ນນະ ຮັບຄວາມຮູ້ສຶກໃນຄວາມພໍໃຈ ຫຼື ໄມ່ພໍໃຈນີ້ ເຮົາລວມໃຫ້ເລີຍ ວິນຍານຕາ ວິນຍານຫູ ວິນຍານຈະມູກ ລີ້ນ ກາຍ ໃຈກໍຄືຄວາມຮູ້ສຶກເນາະ. ນັ້ນແຫຼະ ເປັນຈັ່ງຊັ້ນ. ແຕ່ວ່າເຮົາເອົາຕົວເຮົາໂລດ ເຮົາເບິ່ງຢູ່ນີ້ແຫຼະ ຢ່າໄປສົງໄສໃນສັບນັ້ນນີ້ຫຼາຍ. ຮຽນມາກ ຟຸ້ງຊ່ານມາກ ເຂົ້າໃຈບໍ່ລະ? ເບິ່ງຄວາມຮູ້ສຶກເຈົ້າຂອງນີ້ໂລດ. ຖ້າເບິດຄວາມຮູ້ສຶກວ່າໃນຄວາມພໍໃຈ ແລະ ບໍ່ພໍໃຈ ມັນກໍຈົບລະ ແຄ່ນັ້ນແຫຼະ. ພະຍາຍາມພຽນ ພະຍາຍາມໝັ້ນຄົງ ຫຼື ສະຕິ ຢູ່ກັບລົມຫາຍໃຈໃຫ້ມາກທີ່ສຸດ ເພາະວ່າເກີດຫຍັງຂຶ້ນກໍຊ່າງ ຕ້ອງເຂົ້າລົມກ່ອນ. ຄົນເຮົາບາດຊິຕາຍມັນກໍເບິດລົມເດ້ເນາະ ເກີດກໍເກີດມານຳລົມເດ້ ຕາຍກໍຕາຍນຳລົມເດ້. ເນີ້ຍ ຈຶ່ງບອກວ່າໃຫ້ຈ່ອ ໃຫ້ມີສະຕິຢູ່ກັບລົມນັ້ນແຫຼະ. ຢ່າໄປຄິດ ສະຕິນີ້ແປວ່າຄິດນຶກ ນຶກເຖິງ. ບາງທີກໍໄປເອົາສະຕິໄວ້ກັບບຸກຄົນທີ່ຮັກ ບຸກຄົນທີ່ກຽດ. ສະນັ້ນ ຢຸດ ເອົາເຂົ້າມາໃນລົມໂລດ ຄິດເຖິງລົມຢ່າງດຽວໂລດ. ເກີດກໍເກີດນຳລົມ ຕາຍກໍຕາຍນຳລົມ ຕາຍເລີຍກໍຕາຍນຳລົມ ຈັກວ່າບໍ່ຕ້ອງກັບມາເກີດອີກ. ຖ້າມັນວ່າງ ມັນນຽນແນ່ນິ່ງເຂົ້າໄປນັ້ນນະ ຢ່າງໜ້ອຍໆ ຄົນທີ່ຕາຍໂດຍລົມຫາຍໃຈນະ ບໍ່ມີຄວາມຄິດເຖິງຫຍັງເລີຍ. ເຮົາບອກໄວ້ວ່າອະນາຄາມີຫັ້ນເດ້ ໄມ່ກັບມາໂລກນີ້ອີກຫັ້ນເດ້. ເປັນຜູ້ໄມ່ກັບມາໂລກນີ້ ອະນາຄາມີນັ້ນນະ. ເຖິງມັນຊິເກີດຢູ່ ມັນກໍເກີດຄາວດຽວພຸ້ນ ສຸດທາວາດຫ້າຊັ້ນພຸ້ນ ກໍຊ່າງມັນນາ ມັນບໍ່ລົງມາພໍແຮງແລ້ວແໝ. ສ່ຳນີ້ກໍເອົານາເນາະ ບໍ່ຕ້ອງເອົາຍອດມັນກໍໄດ້ດອກ ຈັກວ່າລະ. ເອົາ ພໍລະ.